ຊິເອົາອັນໃດ? ໂອ້ຍ ຂ້ອຍກໍເລືອກ 25 ກີບພຸ້ນແລ້ວ 25 ກີບຕໍ່ບາດ. ອັນນີ້ເຈົ້າ 800 ກີບຕໍ່ບາດ. ມັນຈັກເທົ່າທີ່ເຈົ້າເສຍປຽບ? ມັນຈັກເທົ່າທີ່ເຈົ້າທຸກຍາກ? ນີ້ ໃຫ້ເຈົ້າເບິ່ງເທົ່ານີ້. ເຈົ້າຊິໄປຟັງກ່າວຫາ. ສະບາຍດີນ້ອງຊາຍ. ຂຽນທາງໜ້າກໍໄດ້ນ້ອງເອີຍ. ເຫັນຢູ່ ອ່ານບໍ່ທັນ. ເຫັນບໍ່ລະ? ເຈົ້າຊິໄປຟັງຄຳໂຄສະນາຊວນເຊື່ອ, ເຈົ້າຕ້ອງເບິ່ງຕົວຈິງ. ໃນປັດຈຸບັນນີ້ປະຊາຊົນປາກບໍ່ໄດ້ໄອບໍ່ດັງ. ສະໄໝກ່ອນປະຊາຊົນປະທ້ວງໄດ້, ປະຊາຊົນວິພາກວິຈານລັດຖະບານໄດ້, ນັກຮຽນນັກສຶກສາໃຫ້ຄວາມຄິດຄວາມເຫັນໄດ້. ຄູ່ມື້ນີ້ໄດ້ບໍ່? ບໍ່ໄດ້. ປິດປາກໄວ້ເບິດ. ຢາກເວົ້າຄືຊິແມ່ນຄັນແຂ້ວນັກຢູທູບເບີລາວ, ກໍເລີຍເອົາສົມລິດ ໂພນເງິນມາອອກ. ເອົາຄວາມຄິດຄວາມເຫັນສົມລິດ ໂພນເງິນ ເພື່ອໃຫ້ຄົນລາວຕອບຄຳຖາມ. ຖາມວ່າພີ່ນ້ອງເຮົາຄິດຈັ່ງໃດ? ໃຫ້ຄອມເມັນມາເດີວ່າຊັ້ນ. ເລື່ອງຄຳສ່ຽວ ເຮົາໄດ້ເງິນເດືອນ 18,600 ແນ່ນ. ໂຕກັບເຮົາກໍເກືອບເງິນເດືອນທໍ່ກັນໄດ໋ນັ້ນ. ເຮົາໄດ້ 20 ໄດ໋ເຮົານະ. ເພາະຝຣັ່ງມັນໃຫ້ 20 ເຮົານະ. ໄດ້ 20,000 ໂຕໄດ້ 18,600 ເກືອບທໍ່ກັນສ່ຽວ. ແລ້ວໂຕກໍຊື້ຄຳໄດ້ແລ້ວເດ້. ອີກ 8,000 ໂຕກໍເກັບໄວ້ຈະລົງຕະຫຼາດເດ້. ຄັນມັນສະຫຼາດຄາວນັ້ນ ຊື້ຄຳໄດ້ເປັນກິໂລພຸ້ນຕິ ຫຼາຍເດືອນເນາະ. ແຕ່ລະເດືອນຊື້ໄວ້ ເດືອນຊື້ໄວ້ບາດ ບາດ ບາດ. ແຕ່ຕະກີ້ຄຳເຮົາກໍບໍ່ໄດ້ໃຫ້ຄວາມສຳຄັນຫຼາຍປານໃດເນາະ. ບໍ່ໄດ້ໜັກໜາຄືຄູ່ມື້ນີ້ເດ້ຄຳເດ້. ແຕ່ກີ້ຄົນກໍຢາກໄດ້ຢູ່ ມາເອ້ມາຫຍັງຫັ້ນນະ. ແຕ່ເລື່ອງປາກເລື່ອງທ້ອງ ເລື່ອງຢູ່ລອດ ເຂົາກໍຕ້ອງການຕົວນັ້ນ. ການກິນການຢາກແຕ່ລະມື້ແຕ່ລະວັນ ບໍ່ໄດ້ເຫັນແຕ່ແກ່ຄຳເນາະ. ມັນໄມ່ຢ່າງນັ້ນແຫຼະລຸງ, ເຮົາຈະເອົາຕົວເລກມາປຽບທຽບຢ່າງດຽວໄມ່ພໍ, ມັນຕ້ອງຕັດເປີເຊັນເງິນເຟີ້ຮ່ວມຍຸກສະໄໝດ້ວຍ. ເງິນແຂງເຮົາຕ້ອງແຊກແຊງ, ໄມ່ງັ້ນສົ່ງອອກຍາກ. ໄມ່ກ່ຽວ, ໄມ່ກ່ຽວກັນເລີຍ. ລາວພູດແບບປະຊາຊົນ ຕາຕາລາ ໄມ່ກ່ຽວກັບສົ່ງອອກສົ່ງເຂົ້າ, ໄມ່ກ່ຽວ. ລາວຕ້ອງພູດເລື່ອງປາກທ້ອງທຸກວັນ. ອຳນາດຊື້ຂອງປະຊາຊົນ ໄດ້ກິນຂະໜົມໄໝ? ໄດ້ຊື້ຄຳໄດ້ໄໝເງິນເດືອນນະ? ນະ ແຕ່ກ່ອນເງິນເດືອນນີ້ນະ ເງິນເດືອນສ່ຽວຂ້ອຍ 18,600 ເອົາ 10,000 ໄປຊື້ຄຳບາດໜຶ່ງ ເອົາ ເຫຼືອໄວ້ 8,000 ໄວ້ຊື້ໄວ້ລົງຕະຫຼາດ ຍັງແບ່ງໄດ້ເດ້ ແມ່ນບໍ່ລະ? 18,600 ກີບ ເງິນເດືອນຄາວນັ້ນ. ແຊກອມບຽງວ່າຊັ້ນ. 18,600 ກີບ ມັນຈະໄລ່ປະມານຈັກດອນເດີ ເບິ່ງກັນເດີ. ຫານໃຫ້ 200 ໄປ ຫານໃຫ້ 250 ຫຼື 200 ເບິ່ງເດີ ຫານເບິ່ງເດີ. ເອົາ 18,000 ຫານໃຫ້ 200 ປະມານ 90 ໂດລາມັ້ງ. 90 ໂດລາ 90 ໂດລາຕໍ່ເດືອນ. ຫານໃຫ້ 500 ບໍ່? ແມ່ນຮອດ 500 ບໍ່ຕອນນັ້ນ? ບໍ່ແມ່ນ 200 ຫວາ? ນະ ປະຊາຊົນຢູ່ດີມີກິນ ມີໃຊ້ ຢູ່ໄດ້. Pas beaucoup, la vie n'est pas chère dans ce temps-là. ນ້ຳຕານກໍຍັງກີບໜຶ່ງຍັງຊື້ໄດ້, ຜັກໃນຕະຫຼາດກໍກີບໜຶ່ງຊື້ໄດ້, ຜັກສອງມັດຕໍ່ກີບ, ປາດຸກກິໂລໜຶ່ງ 4-5 ກີບ, ຊີ້ນໃນຕະຫຼາດ 10 ກີບ. ຄັນວ່າ 100 ກີບນີ້ຫາບໄປພວງບັກໃຫຍ່ ຊີ້ນ 100 ກີບ. C'est ça la vie. ເມືອງໄທນີ້ຖ້າມີເງິນ 100 ບາດ ໂທ້ ຄາວນັ້ນນະ ຢູ່ຕາມບ້ານນອກນີ້ມີເງິນ 500 ບາດນີ້ ແມ່ນເປັນຄົນມີເງິນລະ. ໃຊ້ເງິນສະຕັງ ໄປເມືອງໄທນີ້ເຂົາຍັງເວົ້າເລື່ອງສະຕາງ 50 ຕັງ 10 ຕັງ 5 ຕັງເດ້ ເຫັນບໍ່ລະ? ອັນນີ້ພີ່ນ້ອງ ເຮົາຕ້ອງຮູ້ຈັກຄ່າຄອງຊີບ. ເລື່ອງສົ່ງອອກສົ່ງເຂົ້າ ເຮົາບໍ່ກ່ຽວ ເຮົາບໍ່ແມ່ນພໍ່ຄ້າ. ອັນເຂົາເວົ້າສົ່ງອອກສົ່ງເຂົ້ານັ້ນ ມັນເລື່ອງພໍ່ຄ້າອັນນັ້ນນັ້ນ. ເຮົາເວົ້າເລື່ອງຄ່າຄອງຊີບ ຊີວິດປະຈຳວັນ ປາກທ້ອງປະຈຳວັນ ທີ່ຄົນລາວຢູ່ໄດ້. ບາດນີ້ຄົນລາວທີ່ມັນຢູ່ໄດ້ຄາວນັ້ນ ມັນເປັນແນວໃດ? ຟັງ. ຄົນລາວທີ່ຢູ່ໄດ້ສະບາຍຄືອະໄລ? ຄົນລາວນີ້ໄມ່ເດືອດຮ້ອນ ມີໄຮ່ນາຕາກ້າ ມີໄຮ່ນາຕາກ້າ ມີໄຮ່ມີສວນ ເຊົ້າກິນປາ ເຢັນກິນໄກ່ ຄ່ຳກິນປົ່ນກິນແຈ່ວກັບຜັກກັບປາໄດ້ ໄມ່ອຶດໄມ່ຫິວ ໜໍ່ໄມ້ເຕັມບ້ານເຕັມເມືອງ ເຫັດກໍມີ ປາກໍມີ ກຸ້ງຊິວກໍມີ ເຂົ້າໃນນາ ປາໃນນ້ຳ. ເຫັນບໍ່ລະ? ບໍ່ແມ່ນເຂົ້າໜີນາ ປາໜີນ້ຳເດ້ ອຸດົມສົມບູນເດ້. ໄມ່ຈຳເປັນຕ້ອງລົງຕະຫຼາດ ດັ່ງນັ້ນບ້ານນອກໄມ່ມີຕະຫຼາດ. ໄດ້ອາຫານມາ ສົມມຸດລຸງນີ້ໄປຫາປາມາໄດ້ໂຕບັກໃຫຍ່ນີ້ນະ ບໍ່ມີຕູ້ເຢັນເນາະ ກໍເຮັດປາແດກໄວ້ຕາກໄວ້. ນອກຈາກນັ້ນແລ້ວກໍແບ່ງໃຫ້ຈັກສາມສີ່ເຮືອນ ເອົ້າ ເຮືອນປ້າ ເຮືອນລຸງ ເຮືອນອາ ເຮືອນອາ ຫ້າຫົກເຮືອນ ແບ່ງໄດ້ປາໃຫຍ່ໂຕໜຶ່ງ. ບາດເວລາປ້າລຸງໄດ້ມາ ເຂົາກໍມາໃຫ້ອີກ ແບ່ງປັນກັນໄປ ແບ່ງປັນກັນມາ. ອັນນັ້ນຄືຕູ້ເຢັນປະຈຳວັນເຄື່ອນທີ່ ຕູ້ເຢັນເຄື່ອນທີ່. ວັນນີ້ຜົມເອົາປາໃຫ້ລຸງ ພรุ่ງນີ້ລຸງໄດ້ປາ ລຸງກໍເອົາປາມາໃຫ້ຜົມ. ວັນນີ້ຜົມໃຫ້ປາລຸງ ວັນໜ້າລຸງໄດ້ເນື້ອ ໄດ້ໄກ່ ໄດ້ຟານ ໄດ້ອະໄລມາ ໄດ້ໝູປ່າມາ ກໍປັນມາໃຫ້ກິນ. ແປວ່າປ່ຽນຜັດວັນກັນມາ ໄດ້ອອມໄດ້ກິນ ປັນກັນກິນ. ເຂົ້າໃນນາປາໃນນ້ຳ ເຂົ້າກໍມີກິນ ກິນເຂົ້າໃໝ່ ເຂົ້າເກົ່າຂາຍອອກໄປ ແລກອອກໄປ ເຂົ້າໃໝ່ເຂົ້າມາ. ນັ້ນແຫຼະ ໃຫ້ຄິດເບິ່ງພີ່ນ້ອງ. ດັ່ງນັ້ນ ຄວາມຢູ່ດີກິນດີຕາມບ້ານນັ້ນ ຄົນບ້ານນອກ ເຂົາບໍ່ໄດ້ມີໂທລະສັບມືຖື ແຕ່ເຂົາມີກິນ. ຄົນກິນດີຢູ່ດີ ອາຫານດີ ບໍ່ຂາດອາຫານ ເຂົາບໍ່ໄດ້ກິນຢາເສບຕິດ ສຸຂະພາບກໍແຂງແຮງ ກຳຍຳ ທຳງານແບກເຂົ້າແບກນ້ຳ ໄປກ່ຽວເຂົ້າກ່ຽວນ້ຳ ກໍເປັນການອອກແຮງງານ. ເຫັນບໍ່ ເສດຖະກິດໄທ ເມື່ອກ່ອນ 25 ບາດຕໍ່ 1 ໂດລາ ດຽວນີ້ເຂົາກໍ 20 ບາດ 30 ບາດຕໍ່ 1 ໂດລາຢູ່ຄືເກົ່າ. ເສດຖະກິດເຂົາຄົງທີ່ນະ. ເຫັນແລ້ວບໍ່ພີ່ນ້ອງ? ປະເທດໄທເຂົາຢືນຢູ່ໄດ້ຍ້ອນເສດຖະກິດເຂົາຄົງທີ່ ໄມ່ລົດເກີນ ໄມ່ຂຶ້ນເກີນ. ຄວາມຈະເລີນກໍມາ ເຂົາກໍຍັງຮັກສາຄວາມຢູ່ດີກິນດີຢູ່ໄດ້ ຢູ່ໃນຄ່າຂອງເງິນຫັ້ນ. ເອົາກາແຟມາແລ້ວ ອີ່ມລະ. ແລ້ວນາຍທອງລຸນ ດຽວນີ້ 35 ບາດ ກໍບັດລື່ນໄປ 10 ບາດ ແຕ່ວ່າຄວາມຈະເລີນມັນມາເດ້. ເມື່ອກ່ອນ 1 ບາດ 1 ດອນຕໍ່ 25 ບາດ ແຕ່ວ່າການເດີນທາງຍາກ ຕ້ອງເດີນທາງ 1 ວັນເຂົ້າກຸງເທບ ບາງເທື່ອເປັນອາທິດ ເປັນ 2-3 ວັນຈັ່ງຮອດກຸງເທບ ແຕ່ກ່ອນເນາະ. ດຽວນີ້ເຂົ້າກຸງເທບ 40 ນາທີ ຂຶ້ນເຄື່ອງບິນຈາກນະຄອນພະນົມ ເຈັດ ລົງກຸງເທບ 45 ນາທີ. ລຸງສຸນທະລາທ່ຽວໄປທ່ຽວມາ ຈາກນະຄອນພະນົມເຂົ້າກຸງເທບນີ້ ຊື້ປີ້ຍົນປັບ 2,000 ກວ່າບາດ ເຂົ້າກຸງເທບ ກິນກາແຟບໍ່ທັນແລ້ວ ຮອດແລ້ວ. ນີ້ ມັນເປັນແນວໃດ? ສະບາຍບໍ່? ລຸງໄປມາແລ້ວ ຂີ່ເຄື່ອງບິນຈາກນະຄອນພະນົມຂຶ້ນປັບ ລົງກຸງເທບແຈັດ 45 ນາທີ ກິນກາແຟບໍ່ທັນໝົດ ຮອດແລ້ວ ຂຶ້ນໄປແລ້ວ ທາງເຂົາປະກາດເຄື່ອງບິນວ່າ ຕອນນີ້ພວກເຮົາກຳລັງບິນສູງ 10,000 ຟຸດ ເທົ່ານັ້ນເທົ່ານີ້ ອີກ 5 ນາທີເອົາກາແຟໄປ. ດຽວນີ້ເຄື່ອງບິນກຳລັງລົດລະດັບລົງ 2,000 ຟຸດ 1,000 ຟຸດ 500 ຟຸດ ໃກ້ຈະລົງສະໜາມບິນດອນເມືອງແລ້ວນະ. ນັ້ນ ຂໍໃຫ້ຜູ້ໂດຍສານທຸກທ່ານ ລັດເຂັມຂັດນິລະໄພ ແລະ ນັ່ງປະຈຳທີ່. ນັ້ນ ທີ່ເງິນບາດມັນອ່ອນ ເຂົາມີກົນໄກການສົ່ງອອກ. ອັນນັ້ນຮູ້ ອັນນັ້ນນະ ເຮົາກໍຮູ້. ສະບາຍດີສະຫາຍແສງ. ດັ່ງນັ້ນພີ່ນ້ອງ ຄ່າຄອງຊີບການເປັນຢູ່ຂອງເຮົາ ຕັ້ງແຕ່ກ່ອນນີ້ນະ ສະຫາຍຂອງພວກຂ້າພະເຈົ້ານີ້ ເປັນປາກເປັນສຽງ ເປັນໜ້າເປັນຕາໃຫ້ບ້ານໃຫ້ເມືອງ, ນັກສຶກສາເປັນໜ້າເປັນຕາໃຫ້ບ້ານໃຫ້ເມືອງ, ຮຽນຮູ້ ຮູ້ຈັກພາສາຝຣັ່ງເສດ ພາສາອັງກິດ ພູດໄດ້ ຟັງຂ່າວໄດ້ ແລະກໍອອກປາກອອກສຽງໄດ້. ຄູ່ມື້ນີ້ ປາກບໍ່ໄດ້ ເວົ້າບໍ່ໄດ້ ຢ້ານ ເກງຂາມ. ເພິ່ນເກງຂາມເດ້. ນີ້ແຫຼະ ເປັນຫຍັງຈັ່ງປາກບໍ່ໄດ້? ສະບາຍດີລາວພີໂປ ຢູ່ດີມີແຮງບໍ່ສະຫາຍຂ້ອຍ? ດັ່ງນັ້ນພີ່ນ້ອງ ລຸ້ນນັ້ນນະ ພວກເຮົາອ່ານການເມືອງບໍ່ທັນຄືຄູ່ມື້ນີ້ ເປັນຫຍັງ? ເພາະວ່າສະໄໝກ່ອນບໍ່ມີອິນເຕີເນັດ ບໍ່ມີຂ່າວຄາວຄືທຸກມື້ນີ້. ຄູ່ມື້ນີ້ຕົວະກໍບໍ່ຢູ່ແລ້ວດຽວນີ້. ພຸ້ນ ມັນຂີ່ຫຼັງຄວາຍຢູ່ເຊໂນ ຢູ່ສະຫວັນນະເຂດ ຢູ່ວຽງຈັນ ຢູ່ບ້ານເກິນ ຢູ່ພູສັງແຮພຸ້ນ. ໂທມາຈາກຊຽງຂວາງ ພໍ່ລຸງ ພໍ່ລຸງສຸນທະລາ ຂ້ອຍຟັງເຈົ້າຢູ່ພີ້ເດີ ຢູ່ຊຳເໜືອພີ້ເດີ ເພິ່ນວ່າ. ຟັງພໍ່ລຸງທຸກວັນທຸກວັນໄດ໋ ຢູ່ຊຳເໜືອພີ້ໄດ໋. ນ້ອຍປະໂທມາ ລຸງ ຫຼານຟັງລຸງນີ້ ເພິ່ນໄດ້ຢູ່ເມືອງວັງອ່າງຄຳພີ້ໄດ໋. ນັ້ນ ຄູ່ມື້ນີ້ນະ ປິດຫູປິດຕາປະຊາຊົນບໍ່ໄດ້ແລ້ວ. ຄວາມຈິງປາກົດແລ້ວ ຄູ່ມື້ນີ້ນະ. ການສຶກສາ ເຈົ້າຊິປິດໄວ້ບໍ່ຢູ່, ເຈົ້າຊິເອົາຝ່າມືໄປປິດທ້ອງຟ້າໄວ້ບໍ່ຢູ່ແລ້ວ. ສະບາຍດີນ້ອງຈັນທະວີ. ອ້າຍວ່າຊິໄປເດີ ອາມິໂກະ ແຕ່ວ່າໄດ້ຂ່າວໄປຕິດຕໍ່ເບິ່ງເຄື່ອງບິນແລ້ວ ປາກົດວ່າອາເມລິກາເຂົາຊັດດາວ government shutdown ເລື່ອງເຂົາຂັດກັນງົບປະມານນີ້ນະ ເຂົາ ແລະສະໜາມບິນມັນຍາກ ສົງໄສບໍ່ໄດ້ໄປແຫຼະ. ຢາກໄປຢູ່ ຢາກໄປເຕັມທີ່. ຄັນມັນຢູ່ໃກ້ ຂີ່ລົດໄປປະມານ 10 ກວ່າຊົ່ວໂມງຈະຂີ່ລົດໄປ. ອັນນີ້ມັນ ຊັກກັນມັນໂຕ ມັນຕ້ອງຂີ່ຍົນໄປເນາະ ໄກໂພດ. ນັ້ນ ເຂົາຟັງຢູ່ຊຳເໜືອຊຽງຂວາງ ເຂົາຟັງໄດ້ເບິດ. ເຈົ້າຊິວ່າຈັ່ງໃດ? ເຈົ້າຊິເອົາຝ່າມືປິດທ້ອງຟ້າໄດ້ບໍ່? ທ້າວທອງລຸນ ທ້າວສອນໄຊ ທ້າວສະເຫຼີມໄຊ ທ້າວສະເຫຼີມໄຊເປັນຮອງນາຍົກ ຂຶ້ນມາກໍບອກວ່າ ເອີຍ ວ່າຈັ່ງໃດ? ພຸ້ນ ຟັງທົ່ວປະເທດ. ເຂົາຂຽນມາຫຼັງບ້ານນີ້ ລຸງຟັງຢູ່ພຸ້ນຢູ່ພີ້. ມາບໍ່ທັນກໍຟັງນຳຫຼັງກໍໄດ້ ລຸງ ຈັ່ງແມ່ນມັນທັນສະໄໝເຂົາອະ. ຟັງຕອນສົດບໍ່ໄດ້ກໍມາຟັງນຳຫຼັງກໍໄດ້ ເຂົາວ່າ. ຈາກແມ່ນ້ຳຮູເຊ ເຊບັ້ງຟອກບັ້ງໄຟ ເຊນ້ອຍ ເຊບັ້ງເຫງ ເຊບັ້ງນວນ ເຊຈຳພອນ ກໍຟັງໄດ້ກັນເບິດທົ່ວປະເທດ ພີ່ນ້ອງ. ເຫັນບໍ່ລະ? ມັນເປັນແບບນັ້ນ. ບາດນີ້ ເຈົ້າຊິແລ່ນນຳແຕ່ຣັດເຊຍ, ເຈົ້າຊິແລ່ນນຳແຕ່ໂຊວຽດ, ເຈົ້າຊິແລ່ນນຳແຕ່ຜະເດັດການຈີນ. ຈີນກໍຄືຂ້າພະເຈົ້າເວົ້າມາເມື່ອກີ້ນີ້, ຈີນເໝືອນດັ່ງຊ້າງ.